ମୁଇଁ କା ଜାନସି ଆଜ୍ଞା। ଗଲା। କାଲି ଯାଇଥିଲା। ସୋମବାର, ସୋମବାରକେ। ଅଣ୍ଡା ଝୋଳ। Hi guys, good morning, welcome to my new vlog. ଆଶା କଲି ତୁମେ ଭଲ ରହେବ, ମୁଇଁ ସବ ଭଲ ଅଛି। ବିଲକୁଲ ମିଶା ଭିଡ଼ିଓ ବନାଇ ନାଇଁ ପାରଥିଲି, କାହିଁକି ନି ବୋଲେ ଫୋନ୍ ଡିସପ୍ଲେ ଟୁଟି ଯାଇଥିଲା। ମାସେ ଖଣ୍ଡେ ହେଲା ଖାଇକି ଆଜି ଆଉ ଭିଡ଼ିଓ ବନାଇଲିନି। ମାସେ ହେଇଗଲା ବୋଲେ ବିଲକୁଲ ମିଶା ଭଲ ନାଇଁ ଲାଗୁଥିଲା। ଫୋନ୍କେ ଡିସପ୍ଲେ ବନାଇବା ପାଇଁ ଫୋନ୍କେ ଛାଡ଼ି ଦେଲି। କାଲି ନାଇଁ ପଅରଦିନ ଖାଇକି ଆଣବା ପାଇଁ ଯାଇଥିଲି, ଆଣଲି, ଆଣିକରି ଆଜି ବନାଇଛି ଭିଡ଼ିଓ। ସକାଳ ସକାଳ ଆଜି ଘରେ ଅଛି, ଦେଖି ପାରୁଥିବ। ଏଇଟା ଆମର ଘର। ଏତିକେ ନୂଆରେ ଚଉଁରା ଆମର ତିଆରି ହେଲାନି, କାର୍ତ୍ତିକ ପୂର୍ଣ୍ଣିମା ଚାଲଲା ଅଛି କିନେ। ଏତିକେ ଆରି ବାଜି ମୂଲା ମାନେ ଲଗାଇଲୁଛେ, ଦେଖି ପାରୁଥିବ। ଏତିକେ ମୁଇଁ କାଲି ନାଇଁ ପଅରଦିନେ ବୁନିରଲି। ବାଜି କାଇସେ ହେଲା ହେ, ସାନ ସାନ ଗଛ ମାନେ ହେଲାନି। ଦେଖି ପାରୁଥିବ, ସେ ଗଜା ମାନେ ହେଲା, ସେ ବାଜି ଗଜା ଧବଲା ଧବଲା ଦିଶଲାନି। ଆରେ ଏତିକି ମାନେ ଚାଲା ତମକେ ଦେଖାଇବି। ଲାଷ୍ଟ ପତେ ବନି ରୁହା, ଭଲ ଲାଗ୍ସି ତମକେ। ଆଜି ମୁଇଁ କାଇ କାମ କରିବି, ସବୁ କିଛି ତମକେ ଦେଖାଇବି। ଆଜି ନେରିକିରି କୁଟ ମିସ୍ ଚିରବାର ଅଛେ ସେଟା। ଆମର ତେ ରାନ୍ଧବା ପାଇଁ ମିଶା କୁଟ ମିସ୍ ନାଇନି, ସରିଗଲାନି। ପୁରା ଦୁଇଟା ଅଛେ ଏବେ। ଏତିକି ଆର୍ ଚଉଁରା ଦେଖି ପାରୁଥିବ, କେତେ ସୁନ୍ଦର ଦିଶଲାନି। ସକାଳନ ବେଲ୍ ପୁରା ମୁଏଁ ବାଜଛି, ଦେଖି ପାରୁଥିବ। ଆର୍ ଏତିକେ ଚଉଁରା। ଲାଷ୍ଟ ପତେ ବନି ରୁହା ଗାଇସ୍, ଭଲ ଲାଗ୍ସି। ଗାଇସ୍, ଆମର ଘରେ ଦେଖି ପାରୁଥିବ, ନୁନି ମାନେ ବସଲାଇଛେ, ସାନ ସାନ ନୁନି ମାନେ। ସ୍କୁଲ ନାଇଁ ଯା? କେନ୍ତା ହେଲା? ରବିବାର କିନି? ଏ ତ ନାଇଁ ଯାଏ କେବେ ମିଶା। କାଲି ଗଲା। କାଲି ଯାଇଥିଲା। ସୋମବାର, ସୋମବାରକେ। ଅଣ୍ଡା ଝୋଳ ଅଧିକାରୀ ଅଛି। ମାନେ। ମୁଇଁ କା ଡାନ୍ସ ୟା। ଲୁଙ୍ଗି ଡାନ୍ସ ମାରଲା। ଲୁଙ୍ଗି ଡାନ୍ସ। ଭାତ ଖାଇଲା ସେ? ଖାଇଲୁ ହେ? କାଇ ଶାଗ ଖାଇଲା? ମାଛ। କାକେ? ସୁମିତାକେ। ଏ ସୁମିତାକେ। ବାବା ଦିକେ କୁଦା। ଏ ନାଇଁ ନା ରେ। ସବୁ ଆସିଲେ କେଡ଼େ। ଚାଲ, ଆମେ ଯିବା ବୁଲବା ପାଇଁ। ତମକେ ଆରି ଗୋଟେ ଜିନିଷ ଦେଖାଇବି ଲାଷ୍ଟ, ତମେ ଦେଖତେ ରୁହା। ଚାଲ ଯିବା, ତମକେ ଦେଖାଇବି ସେ ଜିନିଷ। ବୋଲେ ସେଟା କାଟିକି କରଲା, ଦେଖି ପାରୁଥିବ ସେତିକି କରଲା ଅଛେ। ଆମର ବଡ଼ ମା ଲୋକ ଲଗାଇଥିଲା। ଏଥି କରଲା ବୁଟା ବି ଶୁଖି ଗଲାନି, ଦେଖି ପାରୁଥିବ। ଫୁଲ୍ ଧରଲା ଛେ। ମୁଇଁ କେତେ 2 ଦିନ ପରେ ଶାଗ ଖାଇଲି ଛେ କରଲା ଭଜା। ଆରି ଖାଇଲାର ନାଇଁ ବିଲକୁଲ ମିଶା। ଆରେ ଏତିକି ସେ ଲାଉ କରଲା ପତା ମାନେ ଲଗାଇଲେ ଛେ। ଏତିକି ଫୁଲ୍ ବୁଟା ମାନେ ଅଛେ, ଦେଖି ପାରୁଥିବ। ଫୁଲ୍ ବୁଟା ଏଟା, ଏଟା ଲାଉ ବୁଟା। ଏତିକି ନୂଆରେ ଘର୍ ବାନ୍ଧଲେନି, ସେଟା ଗଣେଶ ଭାଇନାଙ୍କର ଘର୍। ଏତିକି ଆମର ଘର୍ ଅଛେ, ଏଟା ଘର୍ ପଛକାନି। ଏତିକି ଜନା ଆନବୁ, ଏତିକି ରଖବୁ। ଜନା ଅଛେ ଆମରଟା ଶୁଖଲା ବେ, ଭାଙ୍ଗାଇ କରି ଆଣବାର ବୋଲତେଲା ବାବା। ଏତିକି ରଖବୁ କି ସି ବଟ ରଖବୁ ବୋଲେ। ସେଟା ମିଶା ମୁଇଁ ଜାଣଲାର ନାଇଁ। ସେ ଜନା ଭାଙ୍ଗାଇ କରି ଆଣଲେ ଜଣା ପଡ଼ସି। ଜନା ବାଡ଼ ବାଡ଼ ଯାଇ ନାଇଁ ପାରଲି, କି ତୁମକେ ଦେଖା ନାଇଁ ପାରଲି, ନୀଲଗିରି କୁଟ କରବାଟା, ନୀଲଗିରି କୁଟ ଚିରବାଟା, ଭିଡ଼ିଓ ମିଶା ବନାଇ ନାଇଁ ପାରଲି। ଏନେ ସେଠି ଲାଗି ମୁଇଁ ସରି ମାଙ୍ଗଲିନି ଦିଲ୍ ସେ। ଯଦି ଭିଡ଼ିଓ ଯଦି ଭଲ୍ ଲାଗିସି ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବାସ୍। ତମର୍ ଭାଇ କଲ ସପୋର୍ଟ କରିଦେବାସ୍। ନେକ୍ସଟ ଭିଡ଼ିଓ ଲଗେ ଦେଖା ହେବା, ବାଏ ବାଏ।